ມື້ນີ້ຍາຍຈະມາສາທິດການຂົ້ວງາພໍຫຼືບໍ່ພໍ. ຍາຍຈະຂົ້ວໄປ ຂົ້ວໄປ ຈະມາບີໆເບິ່ງ ເອົາມືມາບີໆ ມາຄ້ຽວ ມາຊີມເບິ່ງກໍໄດ້. ຈະມາເອົາມືມາບົດໆເບິ່ງມັນຈະພໍບໍ່ເນາະ. ຄັນຖ້າມັນມຸ່ນໆ ຫອມໆ ແລ້ວກະຍາຍກໍຈະພໍ. ເຮົາຈະມາບີໆເບິ່ງຈັກສອງສາມເທື່ອ. ຍາຍຈະບີເບິ່ງຈັກສາມເທື່ອເນາະ. ນີ້ມັນໄດ້ຜົນແລ້ວ ຍາຍກໍຈະປົງມາຕຳເລີຍ. ຕຳດ້ວຍຄົກໄມ້ອີກ ຊົວໆໆ ຕຳບຸບໆເດີ ບໍ່ຕຳໝຸ່ນຫຼາຍ ເພື່ອຈະເອົາໄວ້ໃສ່ໂຮຍກາເຟ ຫຼືເອົາໄວ້ກິນກັບນ້ຳປັ່ນກໍໄດ້ ເອົາໄວ້ໂຮຍກັບນ້ຳປັ່ນກໍໄດ້. ເພາະວ່າງາດຳຍາຍໝົດ ມື້ນີ້ຈະໄດ້ມາຂົ້ວໃຫ້ເບິ່ງ. ຂົ້ວແລ້ວກໍມ້ຽນ.